ཚང་མ་ལ་ཇུ་ལེ། ང་འཇིགས་མེད་བདག་མོ་ཡིན་ལེ། དེ་དེ་རིང་ངི་ཉེ་ཞའི་མདུན་ལ་སངས་རྒྱས་བཅོམ་ལྡན་འདས་སི་མཛད་རྣམ་སི་སྐོར་ལ་མདོར་བསྡུས་ཤིག་ཞུ་ཅེས་སི་སེམས་འདུན་ཅན་ལེ། དེ་ནེ་ང་ཏང་ཚང་མ་ལ་མཁྱེན་མཁྱེན་པ་ཡིན་ནོག། སངས་རྒྱས་བཅོམ་ལྡན་འདས་ཁེ་ཏེ་ན་ང་ཏི་ནང་པ་སངས་རྒྱས་པའི་བསྟན་པ་བོ་ཡིན་ནོག་ཧ་ལ་ལེ། དེ་ནེ་ཁོང་དག་ས་སང་ལོ་2550འི་སྔོན་ལ་དེ་ནེ་ཡུལ་ལུམ་བི་ནི་ཡ་ཡབ་རྒྱལ་པོ་ཟས་གཙང་དང་ཡུམ་གི་མ་ལ་ཟེར་གཉིས་ལ་སྐུ་བལྟམས་མཛད་ཀྱག་ལེ། བལྟམས་མ་ཐག་ཏུ་དེ་ནེ་ཁོང་ངི་ཤར་ལྷོ་ནུབ་བྱང་ཧེ་ན་ཕྱོགས་བཞི་ཀ་གོམ་པ་བདུན་བདུན་བོར་ར་མཛད་དེ་ང་ནི་འཇིག་རྟེན་འདི་ན་མཆོག་ཡིན་ཟེར་ཏེ་ཁོང་ངི་གསུངས་ཀྱག་ཡ་ལེ། རིམ་པར་དེ་ནེ་ཁོང་ངི་རིག་གནས་ཆེ་བ་ལྔ་དང་ཆུང་བ་ལྔ་བོ་ལེགས་པོ་ཅོས་སེ་སྦྱངས་ཀྱག་ཡ་ལེ། དེ་ནེ་ཁོང་དགུང་ལོ་29ཚག་པེག་ཕོ་བྲང་ན་བཞུགས་སེ་མཛད་ཀྱག་ལེ། དེ་སྟིང་ནེ་ཁོང་ངི་སྲས་མཚོ་མ་ཞེས་པའི་བཙུན་མོ་ཞིག་བསྣམས་ཀྱག་ཡ་ལེ། དེ་ནེ་ཁོང་ལ་ཟླ་ཅན་འཛིན་ཟེར་ཏེ་སྲས་ཤིག་འཁྲུངས་ཀྱག་ལེ། ཉིན་ཞིག་དེ་ནེ་ཁོང་རང་ངི་འཁོར་དང་མཉམ་པོ་དེ་ནེ་ཕོ་བྲང་ངི་ཕི་ལོག་ག་ཕེབས་ཀྱག་ཡ་ལེ། དེ་ནེ་ཕེབས་ཏེ་ནང་དེ་ནེ་ཁོང་ལ་རྒ་བའི་སྡུག་བསྔལ་བོ་གཟིགས་ཀྱག་ལེ། ཐུགས་སྐྱོ་མོ་སྐྱོ་སྟེ་དེ་ནེ་ཁོང་ཕོ་བྲང་ནང་ལོགས་སེ་ཕེབས་ཀྱག་ཡ་ལེ། དེ་ནེ་ཡིན་ན་ཙོགས་ལ་རིམ་བཞིན་དེ་ནེ་ཁོང་ལ་སྐྱེ་རྒ་ན་འཆི་སི་སྡུག་བསྔལ་བོ་ཁོང་ལ་གཟིགས་ཀྱག་ལེ། འཁོར་བའི་ནང་ང་སྙིང་པོ་མེད་མཁན་བོ་ཁོང་ལ་མཁྱེན་ཏེ་ནང་དེ་ནེ་རྒྱལ་སྲིད་ཕངས་ཏེ་དེ་ནེ་ཁོང་མཆོད་རྟེན་རྣམ་དག་གི་དྲུང་དུ་དེ་ནེ་ཁོང་རང་ངི་དབུ་སྐྲ་བཅད་ད་མཛད་དེ་དེ་ནེ་ཁོང་རབ་ཏུ་བྱུང་ཀྱག་ཡ་ལེ། ནི་ར་ཛ་ན་ཞེས་པའི་དེ་ནེ་ཆུ་བོའི་འགྲམ་དུ་དེ་ནེ་ཁོང་ལོ་6དཀའ་བ་སྤྱད་དེ་མཛད་ཀྱག་ཡ་ལེ། དེ་ནེ་ཁོང་དགུང་ལོ་35ཕེབས་ཟ་ནེ་གནས་ཁྱད་པར་ཅན་རྡོ་རྗེ་གདན་ནི་བྱང་ཆུབ་ཤིང་དྲུང་ངི་ཀ་དེ་ནེ་ཁོང་སངས་རྒྱས་མཛད་ཀྱག་ཡ་ལེ། སངས་རྒྱས་ཏེ་ནང་དེ་ནེ་ཁོང་ཝ་ར་ཎ་སི་ཡ་ཕེབས་ཏེ་འཁོར་ལྔ་སྡེ་བཟང་པོ་ལ་ཁོང་ནི་ཆོས་སྐོར་དང་པོ་སལ་ཀྱག་ཡ་ལེ། ཆོས་སྐོར་གཉིས་པ་བོ་དེ་ནེ་མཚན་ཉིད་མེད་པའི་ཆོས་སྐོར་བོ་དེ་ནེ་བྱ་རྒོད་ཕུང་པོའི་རི་ཡ་ཁོང་ནི་སལ་ཀྱག་ཡ་ལེ། འི་སྟིང་ནེ་དེ་ནེ་ཡངས་པ་ཅན་ལ་བཀའ་ཐ་མ་བོ་ལེགས་པར་རངས་པར་བྱ་བའི་ཁོང་ནི་ཆོས་སྐོར་བོ་ཁོང་ནི་སལ་ཀྱག་ཡ་ལེ། དེ་མཐའ་མཇུག་པའི་ཀ་ས་ཕྱོགས་གྲོང་ང་དེ་ནེ་ཁོང་དགུང་ལོ་80ཕེབས་ཟ་ནེ་མི་ལེ་ལོ་ཅན་ཀུན་ལ་ཆོས་སི་ཕྱོགས་ལ་དེ་ནེ་སྐུལ་བ་ཅོ་བའི་ཆེད་དུ་དེ་ནེ་ཁོང་སྐུ་མྱ་ངན་ལས་འདས་ཏེ་ཚུལ་བསྟན་ན་མཛད་ཀྱག་ལེ། དེ་ནེ་ཡིན་ན་ད་མཉམ་པོ་ངི་མཇུག་བསྡུ་ཡིན། ནོར་འཁྲུལ་ལེགས་སོང་དོན་ན་དགོངས་པ་སལ་ལ་མཛད་ཅེ་ལེ།